ໄໝສູງຄ່າ ພີ່ນ້ອງເອີຍ ກໍຜູ້ປັນເຮັດສຽງຂ່າວ ເອົາ ຕາງໝົດຕາງສຽງ ວັນມື້ນີ້ກໍຕົກແມ່ນຢູ່ໃນວັນທີ 4 ເດືອນທັນວາ 12 ປີ 2025 ໃນຄ່າອໍ. ຕອນຕາມໃນວັນມື້ນີ້ກໍຂ່າວລະອຽດຕາງສອງຫົວຂໍ້ຂ່າວເສ ທີ່ມາຕາງເຖິງໃນພີ່ນ້ອງຜູ້ປັນເຮັດເຮົາເຂົາກວ່າຢູ່ຄ່າ. ຫົວຂໍ້ຂ່າວທີໜຶ່ງ ກວນກວ່າ 5200 ກໍທີ່ນຳພັກກາຍາພາບພັນຈອມຕາງ. ຫົວຂໍ້ຂ່າວທີສອງ UNODC ລາດວ່າເມືອງມານ ເປັນເມືອງອັນເຮັດອອກຢາເມົາກຳນຳສຸດໃນລຸ່ມຟ້າໃນເຂົ້າດັງ 10 ປີໃນຄ່າ. ອອນທາງສຸດໃນເຮົາຄ່າ ອອນກັນກວ່າຖາມເດີ ຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ກວນກວ່າ 5200 ກໍທີ່ນຳພັກກາຍາພາບພັນຈອມຕາງ ໃນຈອມກັນຄ່າ. ເມື່ອໃນວັນທີ 2 ເດືອນທັນວາ 12 ປີ 2025 ຄາວຍາມຕາມຄ່ຳ 3 ໂມງ ທີ່ວັດນ້ຳພັກກາ ວຽງກົດຂາຍນັ້ນ ມີກວນເອົາຜ້າລຳພັນສອງກໍປູອອກ ອັນຕຶກລຸກຕີນນາ ບອກມາເຮືອນແລ ບາດເຈັບຮ້າວແຮງຕາງສອງກໍໃນເຍົາ. ກວນໃນພື້ນທີ່ກໍໜຶ່ງລາດທີ່ສື່ຂ່າວ SPM ວ່າ ຂາປູອອກກວ່າ 5000 ນານາ ພ້ອງປອກເຮືອນນັ້ນມີກວນຊາຍກໍໜຶ່ງເອົາຜ້າລຳພັນຂາສອງກໍອອກ ກໍເປັນໂຜນັ້ນຍາພັນໃສ່ຕີນນາກຳດຽວ ເມຍມັນກໍຍາພັນເໝືອນກັນເຍົາຄ່າວ່າໃນ. ກວນກໍອັນລຳພັນຂາປູອອກໃນເປັນຜາລຸກຕີເລີມາກໍອຳຮູ້ ຝ່າຍສຶກຂັງ KIA ແຕະຖາງເທີມ ກວນຊາຍສອງກໍແລຍາງຍັບຂັງໂຕໄວ້ ໃຈກວນກໍອັນພັນຂາປູອອກຢູ່ຫ້າແຕະອຳໄປຮູ້ແຕະຕໍ່ວ່າໃນ. ອີງເໜືອສອງປູອອກຍາເອົາພາບພັນໃນເສ ຍາມຕໍ່ຫຼຽວໃນ ແລະ ຢຸດຢາໂຕໄວ້ທີ່ໂຮງຢາກວນເມືອງວຽງກົດຂາຍໄວ້ຢູ່ໃນຄ່າ. ກຳໃນກໍເຮົາຂ້າມາຖອມເຕີຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ UNODC ລາດວ່າເມືອງມານເປັນເມືອງອັນເຮັດອອກຢາເມົາກຳນຳສຸດໃນລຸ່ມຟ້າໃນເຂົ້າດັງ 10 ປີໃນຈອມກັນຄ່າ. ເມືອງມານເປັນເມືອງອັນເຮັດອອກຢາເມົາກຳນຳສຸດໃນລຸ່ມຟ້າໃນ ລາຍຫັນ UNODC ປືນເຜົາໄວ້ເມື່ອໃນວັນທີ 3 12 ເດືອນ 2025 ມື້ວານໃນໜັງໃນ. ເມື່ອປົນມາ 2023 ນັ້ນກໍ UNODC ຍາມອອກຂໍ້ປືນເຜົາວ່າເມືອງມານເປັນເມືອງອັນເຮັດອອກຢາເມົາກຳນຳຂຶ້ນມາເຫຼືອກູປີ ຕີຍອບແລຢາເມົາກຳເຖິງ 190 ຕານ. ຢາເມົາກຳອັນທີ່ແລນັ້ນຊ້ຳລຸກຕາງເມືອງໄຕ້ມາກຳນຳໃນເຍົາ. ຈອມໜັງ UNODC ປືນເຜົາເມື່ອໃນວັນທີ 3 12 ເດືອນ 2025 ມື້ວານໃນ ເມືອງມານເປັນອັນເມືອງມີຈຸມຈາແຟນແລ່ນເງິນນຳທີ່ສຸດ ແລະ ເປັນເມືອງອັນຜູກຢາ ແລະ ເຮັດອອກຢາເມົາກຳນຳທີ່ສຸດໃນລຸ່ມຟ້າໃນເຍົາ. ໃນປີ 2025 ໃນກ້ວຍ ເມືອງມານເຮັດອອກຢາເມົາກຳນຳເຫຼືອ 1000 ຕານ. ທີ່ແລ່ນດິນຜູກຢາກໍນຳຂຶ້ນມາເຫຼືອປີກາຍແທງ 17% ໃນເຍົາ. ສັງເນື່ອງກັນດ້ວຍຕາງເມືອງອັຟການິສຖານ ເຮັດອອກຢາໃນປີ 2025 ນີ້ຈຶ່ງ ເມືອງມານໃນເຮັດອອກຢາເມົາກຳນຳເຫຼືອສອງປຸນໃນຢູ່. ເມືອງໄຕ້ປອດອອກໂຄງຕາງປອດຈານ ເຮັດອອກຢາເມົາກຳມີເຖິງ 80% ຂອງເມືອງມານປັດປືນ. ເມືອງໄຕ້ໃນເປັນເມືອງອັນຜູກຢາກ້ວຍມກາ ເຈົ້າທາດເຄມີເສເຮັດອອກຢາເມົາກຳນຳສຸດໃນເມືອງມານໃນຄ່າ. ໃນປີ 2024 ນັ້ນ ດິນອັນຜູກຢາໃນເມືອງໄຕ້ມີຢູ່ 29700 ເຮັກຕາ. ເຖິງມາປີ 2025 ໃນຊ້ຳ ນຳຂຶ້ນເຖິງ 467000 ເຮັກຕາໃນ UNODC ລາຍງານໄວ້ດັ່ງໃນ. ອອງທີ່ອັນຜູກຢາເມົາກຳໃນເມືອງມານໃນ ມີທີ່ເມືອງຊາງ, ເມືອງຂາງ, ເມືອງໄຕ້, ຕາງເຕີງສີແກງໃນຄ່າອໍ.